दूर एक जंगल पाखरी गोटे छोट पोखरी थिला। सेई पोखरी भितरी एक माँ बतक रहुथिला। दिने माँ बतकर अंडारू एक सुंदर छुआ बाहरिला। ता जानिला परी जंगलर एक चढ़ी माँ बतकर घर पसिला। बतक भौणी घरे अच्छ कि टिके बाहर को आस। अरे चढ़ी कौन है तू सकाळु सकाळु मो घर को आसिलु किछि साहाय्य पई आसिचु कि मु तते आगुर कहि दउची मु एबे तते साहाय्य करि परिबिनी। अरे ना ना बतक भौणी मु सेति पई तुम घर को आसिनी। मु सुनिली तुमर एक झियो हेची ताको देखिबा पई ही मु आसिची। ओ तुम झियो देखिबा को आसिचु हेले एबे तू ताको देखि परिबुनी से एबे सोइची तू जा आ केते बेला आसिबु। एमिति कहि बतक घर भीतर को जाई कबाट बंद करि देला। अरे ए बतक भौणी मो सह ए केमिति का व्यवहार करले। मु तो खुशी रे ताको झियो देखिबा को आसिथिले भीतर को न नै ओलटा से मो मुह ऊपर कबाट बंद करि देले। मु आ दिने बेठ पसिबिनी। एमिति बेस किछि दिन बीती गला। बतक छुआ टिके बड़ हैला परे घर बाहरी पोखरी को ही देखुथिला। दिने गोटे माछ ताको कहिला, अरे बतक छुआ तू काहे कि सब दिन पोखरी को एमिति देखुछु पानी भीतर को आ पहरिबु। हेले मो ए चाहि पहरा जानिनी। मो मां मते पहरा सिखै नाहंती। मो सब दिन तम माने को देखे तमे माने केते सुंदर पानी रे पहरुछ। मोर भी पानी रे पहरिबा को भारी इच्छा हुए। अरे छोट छुआ तू मन दुख करनी तते जदी पहरिबा को इच्छा होची मु तते पहरा सिखै देबी। हां हां मो पहरा सिखिबा को चाहूची दया करी मते पहरा सिखै दियो। अच्छा अच्छा ठीक अछि तू आगो पानी को आ मु तते पहरा सिखै देबी। बतक छुआ पानी रे ओल्हेबा बेले ता मां सेठाକୁ चली आसिला। अरे मां तू ए जाई पहरा सिखिनु पानी को काहे कि जाउछु। मां मते माछ पहरा सिखै देबो सेति बाई मो पानी भीतर को जाउची। मते पोखरी रे पहरिबा को भारी इच्छा हुए। मां ठीक समय आसिले मु तते पहरा सिखै देबी। एबे चल घर भीतर को आउ माछ तू मो छुआ को मु निजे पहरा सिखै पारिबी। तोर सिखिबा किछि दरकार नाही। आउ दिने भी मु तते मो छुआर आख पाखरे देखिबिनी नहले मु तते आग मारी खाइ देबी। बाप रे ये बतकटा केते अहंकारी। मु तो ता छुआर भल कथा चिंता करूथिली आउ ये मते धमक दी चली गला। मु दिने भी यार घर पाखो पसिबिनी। तापरी बेस किछि दिन बीती गला। मां तुमे सब दिन खाइबा खोजिबा पई बाहर को जाउचो फेरु फेरु संध्या हेइ जाउची। मते घरे एकुटिया रहिबा को भलो लागुनी। मु जंगल भीतर को जीबी आउ चढ़ी छंका सह खेलिबी। छी छी तू एते सुंदर बतक छुआ हे से असुंदर चढ़ी छंका सह खेलिबा को चाहूचु। चढ़ी माने हम जातिर नुह आमे पानी भितरे आ ऊपरे रहि परिबा। हेले से चढ़ी गुडा केवल गछ ऊपर ही रहंती आ गछ तळ को अपरिष्कार करंती। तू जम्मा भी से चढ़ी छंका सह मिसिबुनी। मु खाइबा धरी शीघ्र घर को फेरी आसीबी। जानिनी मां कोन पई सब पशु पक्षी को एते घृणा करंती। आज मु घरे रहिबिनी बाहर को जीबी संध्या हेबा आगरु मु घरे को फेरी आसीबी। एमिति कहि बतक छुआ जंगल भीतर को गला आउ चढ़ी छुआ को देखिला। अरे बतक छुआ तू देखिबा को केते सुंदर ता घर कोठी आमे तते आगर ए जंगल तो देखिनु। मो मां का सह पाखा पोखरी रे रुहे। मां खाइबा आनिबा को चिबा बेले मते घरे एकुटिया रहिबा को इच्छा हुएनी। सेति पई मु आज तम मानक सह खेलिबा को आसीची। भलो करिचु आज ठु तू आम संग एमिति प्रतिदिन एठा आसीबु आमे समस्त खेलिबा। एमिति सब छुआ खेलिले। सेपटे मां बतक घर को फेरी देखिला ता छुआ घरे नाही। से तुरंत जंगल भीतर को गला आउ ता छुआ को पकी छका सह खेलुतिबार देखिला। अरे मां तती एते मना कला परी भी तू ए असुंदर चढ़ी छका सह खेलिबा को चली आसिलु। नाइ मां माने चुप आउ किछि भी कहनी चल भी घर को। आउ तमे सब अपरिष्कार चढ़ी छुआ तम मानकर साहस केमिति हैला मो झियो सह खेलिया पई। तमे माने कोन निज परी मो झियो को भी अपरिष्कार करिया चाहछो। आउ दिने भी तमे माने मो झियो सह खेलिबनी नहले मो पिटी पिटी तम मानकर गोड़ भांगी देबी। अरे बतक छुआ तू आज एठा को काहे के आसीचु। काली तो तमे माने कहिथिला एठा को आसीबो आमे खेलिबा। मो मां कथा को मन दुख करनी चलो आमे संग ही खेलिबा। ना ना आमे तो सह खेलिबुनी। काली तो सह खेलिलु बोली तो मां हमको केते गाली देले। आज आमे आउ तो सह खेलिबुनी। आउ मुई झियो को पारिबिनी आज पुणी से जंगल भीतर को पड़ीची। आज मुसे चढ़ी छंको पिटी पिटी मारी देबी। सेपटे मन दुखरी बतक छुआ घर को फेरिबा समय रे एक दुष्ट सियाल ताको देखिला। अरे वाह एते कोणिया गोटे बतक छुआ एठी कोन करिची। एते दिन परे मु आज स्वादिष्ट खाइबा खाइ परिबी। आ मो कान छाड़ बतक आंटी मते काटुची। एई बदमाश चढ़ी दल तमे माने काहे कि मो झियो को सब दिन खेलिया पेठा डाक। मो झियो को कोठी रखिछ कह तमे माने ताको बिगाड़ी सारिलणी। नाही मो तुम झियो को देखिनी से खेलिया पई एठा को आसीथिला हेले आमे ता सह खेलिलुनी। सेते बेलठु मो तुम झियो को आ देखिनी। मां ए कोन करूछ मो सांगर कान छाड़ मां। आज जदी चढ़ी आंटी नथांती मते सियाळ खाइ देथांता। तू ए सब कोन कहूछु रे मां। हां मां मो घर को फेरिबा समय रे गोटे सियाळ मते खाइबा को आसुथिला। चढ़ी आंटी ठीक समय रे आसी मते सेठु नै आसिले। आज तांको पई मो जीवन रक्षा हेची। तारो ए सब कथा सुनी मां बतक निज भूल बुझी पारिला। चढ़ी से दिनर व्यवहार पई मते क्षमा करि दे।
ତମେ ସମସ୍ତେ ମତେ କ୍ଷମା କରିଦିଅ। ମୁଁ ମୋ ଅହଙ୍କାରରେ ଅନ୍ଧ ହେଇଯାଇଥିଲି। ସମସ୍ତଙ୍କୁ ମୁଁ ଘୃଣା କରୁଥିଲି। ଭାବୁଥିଲି ମୁଁ ଏ ଦୁନିଆର ସବୁଠାରୁ ସୁନ୍ଦର ଜୀବ। ଆଜି ତମେ ମାନେ ନଥିଲେ ମୁଁ ମୋ ଛୁଆକୁ ଫେରି ପାଇନଥାନ୍ତି। ମୋର ଭୁଲ ହେଇଗଲା। ମୁଁ ଆଉ କେବେ ବି କାହା ସହ ଖରାପ ବ୍ୟବହାର କରିବିନି। ମା ବତକର ଏପରି କଥା ଶୁଣି ସମସ୍ତେ ତାକୁ କ୍ଷମା କରିଦେଲେ। ସେଦିନ ପରଠାରୁ ମା ବତକ ଆଉ କାହା ସହ ବି ଖରାପ ବ୍ୟବହାର କଲା ନାହିଁ। ସେ ସମସ୍ତଙ୍କ ସହ ମିଳିମିଶି ରହିଲା। ଆଗକୁ ଥିଲା ବର୍ଷା ଦିନ। ସବୁ ଚଢ଼େଇ ନିଜ ନିଜ ଘରକୁ ପକ୍କା କରି ନେଇଥିଲେ। କାଉ, ମିଟୁ ଆଉ ଚଢ଼େଇ ବହୁତ ଭଲ ସାଙ୍ଗ ଥିଲେ। ସେ 3 ଜଣ ବି ନିଜ ଘରକୁ ମଜବୁତ କରିବା ପାଇଁ ଜଙ୍ଗଲ ଭିତରେ ବୁଲି ବୁଲି ଭଲ କାଠ ଖୋଜୁଥିଲେ। ଆରେ ସାଙ୍ଗମାନେ, ଆଗକୁ ବର୍ଷା ଦିନ। ଜଙ୍ଗଲରେ ସମସ୍ତେ ନିଜ ନିଜ ଘରକୁ ପକ୍କା କରି ସାରିଲେଣି। ଚାଲ ଆମେ ମାନେ ବି ଶୀଘ୍ର ନିଜ ଘରକୁ ପକ୍କା କରିନେବା। ହଁ ଚଢ଼େଇ, ତୁ ଠିକ କହିଲୁ। ମୁଁ ବି ଶୁଣିଛି ଏ ବର୍ଷ ନା ଅନେକ ବର୍ଷା ଅଛି। ଘର ମଜବୁତ ସହ ଆମକୁ ଖାଇବା ବି ଜମା କରିବାକୁ ହେବ। ଚାଲ ଆଜିରୁ ହିଁ ଆମେ କାମରେ ଲାଗିଯିବା। 3 ସାଙ୍ଗ ଏପରି କଥା ହେଉଥିଲେ। ଠିକ ସେହି ସମୟରେ ଆକାଶରୁ ଏକ ଛୋଟ ପରୀ ତାଙ୍କ ପାଖକୁ ଆସିଲା। ଆରେ ଏ ଛୋଟ ଝିଅଟି କିଏ? ସେ ଏଠାକୁ କେମିତି ଆସିଲା? ଆରେ କାଉ, ଦେଖେ ଏ ଛୋଟ ଝିଅର କେମିତି ଡେଣା ବାହାରିଛି। ଆମେ ଗପ କାହାଣୀରେ ଯୋଉ ପରୀ କଥା ପଢିଥିଲେ, ଇଏ ବୋଧେ ସେଇ ପରୀ। ଆଚ୍ଛା ଛୋଟ ଝିଅ, ତୁମେ କଣ ସେଇ ପରୀ? ହଁ, ମୁଁ ସେଇ ଯାଦୁଇ ପରୀ। ଉପରୁ ଥାଇ ମୁଁ ସବୁଦିନ ତୁମ ଜଙ୍ଗଲକୁ ଦେଖେ। ତୁମ ଜଙ୍ଗଲ ବହୁତ ସୁନ୍ଦର। ମତେ ତୁମ ଜଙ୍ଗଲ ବୁଲିବାକୁ ଭାରି ଇଚ୍ଛା ହୁଏ। ହେଲେ ମୁଁ ଛୋଟ ହେଇଥିବା ଯୋଗୁଁ ମୋ ମା ମତେ ଏଠାକୁ ଛାଡନ୍ତିନି। ଆଜି ମୋ ମା ଘରେ ନାହାନ୍ତି, ସେଥିପାଇଁ ମୁଁ ତୁମ ଜଙ୍ଗଲ ବୁଲିବାକୁ ଚାଲି ଆସିଲି। ଛୋଟ ପରୀ, ତୁମକୁ ଆମ ଜଙ୍ଗଲରେ ସ୍ୱାଗତ। ଖାଲି ସ୍ୱାଗତରେ କାମ ଚଳିବନି, ମତେ ପୁରା ଜଙ୍ଗଲ ଦେଖେଇବାକୁ ପଡିବ। ମୁଁ ଛୋଟ, ପୁଣି ଏ ଜଙ୍ଗଲରେ ନୂଆ। ମୁଁ ଏକୁଟିଆ ଏତେ ବଡ ଜଙ୍ଗଲ ବୁଲି ପାରିବିନି। ତମେ ମାନେ ତ ଏଇ ଜଙ୍ଗଲରେ ରହୁଛ। ମୋ ଅପେକ୍ଷା ତମେ ମାନେ ଏ ଜଙ୍ଗଲ ବିଷୟରେ ଅଧିକ ଜାଣିଥିବ। ଆରେ ଛୋଟ ପରୀ, ତୁମକୁ କଣ ଲାଗୁଛି ଆମେ ଏମିତି ଫ୍ରିରେ ବସି ଏଠି ଗପୁଥିଲୁ? ଆମ ପାଖରେ ଟିକେ ବି ସମୟ ନାହିଁ। ଆମେ ଏବେ ଦାନା ଖୋଜିବୁ, ଘର ତିଆରି କରିବୁ। ତୁମେ ଏକା ହିଁ ଜଙ୍ଗଲ ବୁଲି ନିଅ। ହଁ ଛୋଟ ପରୀ, ଆମ ପାଖରେ ଟିକେ ବି ସମୟ ନାହିଁ। ଦେଖୁ ଦେଖୁ ବର୍ଷା ଆରମ୍ଭ ହେଇଯିବ। ଆମେ ଶୀଘ୍ର ଘର ତିଆରି ନ କଲେ ରହିବୁ କୋଉଠି? ଆଉ ଖାଇବା ଯୋଗାଡ଼ ନ କଲେ ଆମେ ଖାଇବୁ କଣ? ଆମେ ଏବେ ହିଁ ଆମ କାମ ଆରମ୍ଭ କରିବୁ। ଏମିତି ଶୁଣି ସେ ଛୋଟ ପରୀର ମନ ଦୁଃଖ ହେଇଗଲା। ଚଢ଼େଇକୁ ଏସବୁ ଭଲ ଲାଗିଲାନି। ସେ କହିଲା, ଛୋଟ ପରୀ ମନ ଦୁଃଖ କରନି, ମୁଁ ତୁମକୁ ଏ ଜଙ୍ଗଲ ବୁଲେଇଦେବି। ଆରେ ଚଢ଼େଇ, ତୁ ଏସବୁ କଣ କହୁଛୁ? ତୁ ଯଦି ଏ ପରୀ ଛୁଆକୁ ବୁଲେଇବୁ, ଆମ ସାଙ୍ଗରେ କାଠ ଖୋଜିବାକୁ କେତେବେଳେ ଯିବୁ? ଏ ପରୀ ସାଙ୍ଗରେ ରହି ସମୟ ନଷ୍ଟ କରନି, ଆମ ସାଙ୍ଗରେ ଚାଲ, ନହେଲେ ଆମେ ତତେ ଛାଡି ଚାଲିଯିବୁ। ତମେ 2 ଜଣ ନିଜ ଘର ମରାମତି କରିଥାଅ, ମୁଁ ପଛରେ ଏସବୁ କରିବି। ଏ ଛୋଟ ପରୀ ଆମ ଜଙ୍ଗଲର ଅତିଥି, ତାର ଧ୍ୟାନ ରଖିବା ଆମର କର୍ତ୍ତବ୍ୟ। ମୁଁ ତାକୁ ଏ ଜଙ୍ଗଲ ବୁଲେଇ ସାରିଲା ପରେ ନିଜ କାମ କରିବି। ତାପରେ କାଉ ଆଉ ମିଟୁ ସେଠାରୁ ଚାଲିଗଲେ। ଚଢ଼େଇ ସେ ଛୋଟ ପରୀକୁ ନିଜ ଘରକୁ ନେଇ ଆସିଲା। ସେ ତାକୁ କିଛି ଚାଉଳ ଦାନା ଖାଇବାକୁ ଦେଲା। ଛୋଟ ପରୀକୁ ସେ ସବୁ ଭାରି ଭଲ ଲାଗିଲା। ସେ ସବୁ ଚାଉଳ ଦାନା ଖାଇଦେଲା। ଲାଗୁଛି ଏ ଛୋଟ ପରୀ ଭୋକିଲା ଅଛି, ସେଥିପାଇଁ ସବୁ ଚାଉଳ ଦାନା ଖାଇଦେଲା। ହେଲେ ମୋ ଘରେ ତ ସେତିକି ହିଁ ଚାଉଳ ଦାନା ଥିଲା। ଆଉ ଥରେ ଯଦି ଏ ପରୀ ଝିଅକୁ ଭୋକ ଲାଗିବ, ମୁଁ ତାକୁ କଣ ଖାଇବାକୁ ଦେବି? ନା ନା ଚଢ଼େଇ, ମୋ ପାଇଁ ଆଉ ଚିନ୍ତା କରେନି। ମତେ ଆଉ ଭୋକ ଲାଗୁନି। ତୁମ ଚାଉଳ ଦାନା ଭାରି ସ୍ୱାଦିଷ୍ଟ ଥିଲା। ମୁଁ ଆଗରୁ ଏମିତି ଖାଇବା ଖାଇ ନଥିଲି। ତୁମକୁ ଅନେକ ଅନେକ ଧନ୍ୟବାଦ। ଛୋଟ ପରୀର ଏପରି କଥା ଶୁଣି ଚଢ଼େଇ ଖୁସି ହେଇଗଲା। ଏମିତି କଥା ହେଉ ହେଉ ସେମାନେ ଶୋଇପଡ଼ିଲେ। ପରଦିନ ସକାଳେ ଚଢ଼େଇ ପରୀ ଛୁଆକୁ ଧରି ବୁଲିବାକୁ ଗଲା। ଛୋଟ ପରୀ, ଆଜି ମୁଁ ତୁମକୁ ପୂର୍ବ ଜଙ୍ଗଲକୁ ନେଇଯିବି। ସେଠି ଗୋଟେ ବଡ ଝରଣା ଅଛି। ତା ପାଖରେ ଏକ ସୁନ୍ଦର ବଗିଚା ଅଛି। ତୁମକୁ ସେ ଜାଗା ଭାରି ଭଲ ଲାଗିବ। ସତରେ ଚଢ଼େଇ, ଏ ଜାଗା ଭାରି ସୁନ୍ଦର। ଏତେ ସୁନ୍ଦର ଜାଗା ମୁଁ ଆଗରୁ କେବେ ଦେଖିନଥିଲି। ଛୋଟ ପରୀ, ଆମ ସବୁ ଚଢ଼େଇଙ୍କ କାମ ସରିଲା ପରେ ଆମେ ପ୍ରତିଦିନ ଏଇ ଝରଣାକୁ ଆସି ପାଣି ପିଉ, ଆଉ ଏଇଠି ବସି ଗପସପ କରୁ। ସେମାନେ ପ୍ରତିଦିନ ନୂଆ ନୂଆ ଜାଗା ବୁଲିବାକୁ ଯାଉଥିଲେ ଆଉ ବହୁତ ମଜା କରୁଥିଲେ। ଛୋଟ ପରୀ ଏତେ ଖୁସି ଥିଲା ଯେ ସେଇ ଜଙ୍ଗଲ ଛାଡି ଯିବାକୁ ତାର ଇଚ୍ଛା ନଥିଲା। ହେଲେ ଗୋଟେ ଦିନ ଛୋଟ ପରୀର ମା ତାକୁ ଖୋଜି ଖୋଜି ଚଢ଼େଇ ଘରକୁ ଆସିଲା। ଆଉ ସେ ଛୋଟ ପରୀକୁ ସାଙ୍ଗରେ ନେଇ ସେଠାରୁ ଚାଲିଗଲା। ସତରେ ସେ ଛୋଟ ପରୀ ସହ ସମୟ ଜଣା ପଡୁନଥିଲା। ଏବେ ମତେ ଏକୁଟିଆ ଘରେ ରହିବାକୁ ଇଚ୍ଛା ହଉନି। ହେଲେ ସେ ଛୋଟ ପରୀ ସବୁଦିନ ମୋ ସାଙ୍ଗରେ ତ ରହିପାରିବନି। ସେତେବେଳେ ହଠାତ୍ ଚଢ଼େଇର ମନେ ପଡିଲା, ଆରେ ଆରେ, ମୁଁ ତ ଏଯାଏଁ ଘର ତିଆରି କରିନି, ଖାଇବା ଯୋଗାଡ଼ କରିନି। ମୋ ସାଙ୍ଗମାନେ ଘର ତିଆରି କରି ସାରିଲେଣି। ଏବେ ମୁଁ କୋଉ କାମଟା ଆଗ କରିବି? ଯାଏ ଶୀଘ୍ର ଶୀଘ୍ର କିଛି ଦାନା ଖୋଜି ନେଇ ଆସେ। ଏମିତି ଚିନ୍ତା କରି ଚଢ଼େଇ ଦାନା ଖୋଜିବା ପାଇଁ ବାହାରକୁ ଗଲା। ସେ ଅଳ୍ପ କିଛି ଦାନା ଯୋଗାଡ଼ କରିଛି କି ନାହିଁ, ହଠାତ୍ ବର୍ଷା ଆରମ୍ଭ ହେଇଗଲା। 3 ରୁ 4 ଦିନ ଲଗାତାର ବର୍ଷା ହେଲା, ଯାହାଫଳରେ ଚଢ଼େଇର ଦୁର୍ବଳ ଘର ସେଇ ବର୍ଷାରେ ଭାଙ୍ଗିଗଲା। ଚଢ଼େଇ ସାହାଯ୍ୟ ପାଇବା ଆଶାରେ ତା ସାଙ୍ଗମାନଙ୍କ ପାଖକୁ ଗଲା। ଆରେ ଚଢ଼େଇ, ଯେତେବେଳେ ଘର ତିଆରି କରିବାର ଥିଲା ତୁ ସେତେବେଳେ ସେ ଛୋଟ ପରୀ ସହ ବୁଲୁଥିଲୁ। ଏବେ କାହିଁ ସାହାଯ୍ୟ ପାଇଁ ଆମ ଘରକୁ ଆସିଛୁ? ଯା ଯା, ସେ ପରୀ ସହ ତ ଭଙ୍ଗା ଘରେ ରହିବୁ ଯା। ମୁଁ ତତେ ମୋ ଘରେ ରଖିପାରିବିନି। ହଁ ଚଢ଼େଇ, ସବୁ ତୋର ହିଁ ଭୁଲ। ତୁ ଯଦି ସେତେବେଳେ ସମୟ ନଷ୍ଟ କରିନଥାନ୍ତୁ, ଆଜି ଏମିତି କଷ୍ଟ ପାଇନଥାନ୍ତୁ। ମୁଁ ବି ତତେ ମୋ ଘରେ ରଖିପାରିବିନି। ଏମିତି କହି କାଉ ଆଉ ମିଟୁ ନିଜ ଘରର କବାଟ ବନ୍ଦ କରିଦେଲେ। ସେମାନଙ୍କ କଥା ଶୁଣି ଚଢ଼େଇର ମନ ଦୁଃଖ ହେଇଗଲା।
ସତରେ ମୋ ସାଙ୍ଗମାନେ କେତେ ବଦଳି ଗଲେ। ଆଜି ମୋ ବିପଦ ସମୟରେ କେହି ବି ମୋତେ ସାହାଯ୍ୟ କଲେ ନାହିଁ। ମୁଁ ଯଦି ଏମାନଙ୍କ ଜାଗାରେ ଥାନ୍ତି ଏମିତି କେବେ କରିନଥାନ୍ତି। ଚଢ଼େଇ ବର୍ଷାରେ ଭିଜି ଭିଜି କାନ୍ଦୁଥିଲା। ଉପରୁ ଥାଇ ଏସବୁ ଛୋଟ ପରି ବି ଦେଖୁଥିଲା। ମା ମୋ ସାଙ୍ଗ ଚଢ଼େଇ ଆଜି ମୋ ପାଇଁ କେତେ କଷ୍ଟ ପାଉଛି। ମୁଁ ତା ପାଖକୁ ଯିବି ମା। ମୁଁ ତାକୁ ସାହାଯ୍ୟ କରିବାକୁ ଚାହୁଁଛି। ମୋତେ ଯିବାକୁ ଦିଅ। ଆରେ ତୁ ତ ଦେଖୁଛୁ ସେଠି କେତେ ବର୍ଷା ହେଉଛି। ବର୍ଷାରେ ଭିଜିଲେ ତ ଦେହ ଖରାପ ହେଇଯିବ। ନା ତୁ ସେଠାକୁ ଯାନି। ମା ମୋ ସାଙ୍ଗ ଚଢ଼େଇ ମୋତେ ପୁରା ଜଙ୍ଗଲ ବୁଲେଇବାକୁ ନେଇ ଘର ତିଆରି କରିପାରିଲାନି। ଏମିତି ଛୋଟ ପରି ତା ମାକୁ ସବୁ କଥା କହିଲା। ତାକୁ ଛାଡିବା ପାଇଁ ପରୀର ମା ରାଜି ହେଇଗଲା। ଆରେ ଧନ, ତୁ ମୋ ଯାଦୁର ଲାଠିକୁ ବି ସାଙ୍ଗରେ ନେଇଯା। ସେ ତତେ ଖୁବ ଶୀଘ୍ର ଚଢ଼େଇ ପାଖରେ ପହଞ୍ଚେଇଦେବ। ତୁ ଯାହା ବି ଏ ଯାଦୁର ଲାଠିକୁ ମାଗିବୁ ସବୁ ପାଇବୁ। ତୁ ଏ ଯାଦୁର ଲାଠି ସାହାଯ୍ୟରେ ତୋ ସାଙ୍ଗ ଚଢ଼େଇକୁ ସାହାଯ୍ୟ ବି କରିପାରିବୁ। ଛୋଟ ପରୀ ଖୁସି ହେଇ ତା ମା ପାଖରୁ ସେ ଯାଦୁର ଲାଠି ନେଇ ଚଢ଼େଇ ପାଖକୁ ଗଲା। ସେ ଚଢ଼େଇ ପାଇଁ ଏକ ସୁନ୍ଦର ଘର ତିଆରି କରିଦେଲା। ଆଉ ଅନେକ ସାରା ଚାଉଳ ଦାନା ସେ ଚଢ଼େଇକୁ ଦେଲା। ସାଙ୍ଗ ଚଢ଼େଇ, ଆଜିଠୁ ଏ ଘର ଆଉ ଏ ସବୁ ଚାଉଳ ଦାନା ତମର। ଏବେ ତୁମେ ପୁରା ବର୍ଷା ଦିନ ଆରାମରେ କାଟି ପାରିବ। ଛୋଟ ପରୀ, ତୁମକୁ ବହୁତ ବହୁତ ଧନ୍ୟବାଦ। ମୋ ବିପଦ ସମୟରେ କେହି ବି ମୋ ପାଖରେ ନଥିଲେ। କେବଳ ତୁମେ ମୋତେ ସାହାଯ୍ୟ କଲ। ତାପରେ ଛୋଟ ପରୀ ଖୁସି ଖୁସି ନିଜ ମା ପାଖକୁ ଫେରି ଆସିଲା। ଚଢ଼େଇ ବି